ເອົາລະຄັບທຸກຄົນ ວັນນີ້ເຮົາກໍຈະມາກິນຊາບູກັນນະຄັບທຸກຄົນ. ຜົມມາກິນກັບມິກກີ້ນະ ສອງຄົນ ຄືມິກກີ້ຊວນ ຜົມກໍຫິວດ້ວຍ ຜົມກໍເລີຍມາກິນນະ. ນີ້ກໍເປັນໝູຈິ້ມຈຸ່ມ ໝູສາມຊັ້ນ ນິ້ມໆເລີຍທຸກຄົນ. ຄືຜົມກໍເອົາເຂົ້າປາກໄປ ຟິນມາກທຸກຄົນ. ໄມ່ຄິດວ່າຈະໄດ້ກິນອະລ່ອຍຂະໜາດນີ້ ກໍອະລ່ອຍຢູ່ນະ. ນີ້ເປັນຮ້ານຂອງຢູ່ນະຄອນພະນົມນະທຸກຄົນ. ຜົມກໍກິນເຂົ້າໄປອີກ ໃຫ້ໄປເລີຍ very good. ນີ້ກໍຈະເປັນກຸ້ງ ກຸ້ງຝອຍນະທຸກຄົນ ໄມ່ໃຊ່ກຸ້ງໃຫຍ່. ແບບນິ້ມມາກ ແບບເຂົ້າໄປໃນປາກລະລາຍເລີຍ. ຄືຜົມກິນໄປເຍອະ ກໍເຍອະພໍສົມຄວນນະ. ນີ້ກໍຂີ້ກຽດລໍລະ ຕັກມາເຍອະໆເລີຍລະກັນ. ນີ້ເປັນແບບພູເຂົາຟູຈິເລີຍນະທຸກຄົນ. ກິນເຂົ້າໄປຟິນມາກ ອະລ່ອຍ. ແບບຄືຢາກໃຫ້ທຸກຄົນໄດ້ມາລອງກິນນະທຸກຄົນ ຢູ່ທີ່ນະຄອນພະນົມນະ. ແບບຄືມັນອະລ່ອຍມາກ ອະລ່ອຍຈິງ. ຢາກໃຫ້ມາລອງກິນດູນະ ຢູ່ທີ່ນະຄອນພະນົມ ແບບກາງເມືອງເລີຍ ມາໄດ້ນະທຸກຄົນ. ແຊບອີ່ຫຼີຄັບພີ່ນ້ອງ. ແຊບແຮງໆ. ນີ້ກໍກຸ້ງ ຍັດເຂົ້າໄປ ກຸ້ງ ນິ້ມອີ່ຫຼີທຸກຄົນ. ເປັນຕາກິນນຳບໍ່? ເຫັນແລ້ວເປັນຢາກກິນນຳອີ່ຫຼີເນາະ. ກໍວ່າແລ້ວກໍຕັກອີກກ່ອນບາດນີ້. ນີ້ກໍຈະເປັນກຸ້ງ ເປັນໄສ້ກອກ ຍັດລົງໄປ. ນີ້ ນ້ຳຈິ້ມກໍຊິເບິດ ເພາະນ້ຳຈິ້ມເນາະ ພີ່ນ້ອງເອີຍ. ເຄ່ຍໆໆໆລົງໄປ. ແຊບຫຼາຍອີ່ຫຼີພີ່ນ້ອງ ກິນໄປຫຼາຍອີ່ຫຼີ. ຫົວລະເທົ່າໃດ? ຫົວລະປະມານ 239 ນະທຸກຄົນ. ນີ້ກໍຈະເປັນທີ່ພວກຜົມກິນ ແຕ່ເຍອະກວ່ານີ້ນະ ແຕ່ເຈົ້າຂອງຮ້ານມາເກັບເອົາກ່ອນນະທຸກຄົນ. ບາຍບາຍ.